አአትብ ገጽየ ወኵለንታየ፣ አአትብ ገጽየ ወኵለንታየ በትእምርተ መስቀል፣ በትእምርተ መስቀል። በስመ አብ ወወልድ ወመንፈስ ቅዱስ፣ በስመ አብ ወወልድ ወመንፈስ ቅዱስ አሐዱ አምላክ፣ አሐዱ አምላክ። በቅድስት ሥላሴ፣ በቅድስት ሥላሴ እንዘ አአምን፣ እንዘ አአምን ወእትመሐፀን፣ ወእትመሐፀን እክህደከ ሰይጣን፣ እክህደከ ሰይጣን በቅድመ ዛቲ፣ በቅድመ ዛቲ እምየ ቅድስት፣ እምየ ቅድስት ቤተ ክርስቲያን፣ ቤተ ክርስቲያን እንተ ይእቲ፣ እንተ ይእቲ ስምዕየ ማርያም፣ ስምዕየ ማርያም ጽዮን ለዓለመ ዓለም። አአትብ ገጽየ ወኵለንታየ በትእምርተ መስቀል በስመ አብ ወወልድ ወመንፈስ ቅዱስ አሐዱ አምላክ በቅድስት ሥላሴ እንዘ አአምን ወእትመሐፀን እክህደከ ሰይጣን በቅድመ ዛቲ እምየ ቅድስት ቤተ ክርስቲያን እንተ ይእቲ ስምዕየ ማርያም ጽዮን ለዓለመ ዓለም።